ເຮັດເລື່ອງນີ້ ໄປເຫັນດີເຫັນພ້ອມກັບມະຫາຜຸຍ ກັບຈ່າສີຟອງ ກັອບປີ້ເອົາຮູບເຈົ້າສຸລິວົງ ກັອບປີ້ ແລະ ເອົາທຸງຊ້າງສາມຫົວຍັດໃສ່ກະເປົາແຕ່ລະຄົນ ແຕ່ລະຄົນ 20 ຄົນນະ. ເຂົາຮັບເງິນນອກເດີ ອັນນີ້ເດີ. ໄປແລ້ວບໍ່ຮູ້ຈັກອີ່ໂໜ່ອີ່ເໜ່. ນາຍສວນນັ້ນນະ ຜູ້ໄປເຮັດນັ້ນນະ ລາວຖືກຫຼອກ. ລາວກໍເວົ້າ ເຫັນບໍ່ ລາວນອນຢູ່ໃນຕຽງຖືກບາດເຈັບຫັ້ນນະ. ໂອ້ຍ ມັນຫຼອກຕົ້ມກັນແລ້ວ ລາວຕົ້ມລາວແລ້ວ ລາວຍັງເວົ້ານີ້. ລາວເວົ້າ ໄປເບິ່ງໂລດຄລິບຫັ້ນນະ ລາວເວົ້າອອກມາເຕັມປາກ. ຜູ້ໄປກໍແມ່ນໃຜ? ຜູ້ຮ່ວມມືກໍແມ່ນໃຜ? ອ້າຍນາຍພາລີນີ້ແຫຼ້ວ. ພາລີຢູ່ອາເມລິການີ້ນະ ອ້າຍມັນ. ໄປນັ້ນ ໄປເຮັດເລື່ອງນີ້ນະ ແລ້ວມີການວາງແຜນກັບນັກການເມືອງຢູ່ໃນປະເທດທີສອງ ເພື່ອອະໄລ? ເພື່ອຈະສ້າງເລື່ອງຂຶ້ນມາ ແລ້ວໃຫ້ລາວແດງມັນຕໍ່ວ່າທາງທູດ ຕໍ່ວ່າທາງການທູດ ສ້າງເງື່ອນໄຂ. ປືນບໍ່ມີ ປືນ 20 ກວ່າກະບອກ ຍິງບໍ່ອອກຈັກດອກ ຈັກກະບອກ ບໍ່ສາມາດຍິງອອກໄດ້ ເພາະເຂົາເອົາແກັບມັນອອກເບິດແລ້ວ ເຂົາປົດເບິດແລ້ວແກັບມັນນະ ຍິງບໍ່ໄດ້. ໄປນັ່ງກິນເຂົ້າ ລາວແດງມັນກໍເອົາເຂົ້າມາໃຫ້ກິນ ເຮົາເປັນພີ່ນ້ອງກັນ ເຮົາບໍ່ຕີກັນ ເຮົາບໍ່ຂ້າກັນ ມັນວ່າ. ພວກນັ້ນກໍຫິວເຂົ້າ ພວກເດັກນ້ອຍທີ່ແລ່ນສາມລໍ້ໄປກຳອາວຸດນັ້ນນະ ມີທັງຄົນໄທຄົນລາວ ຄົນໄທຈາກບຸນທະລິກກໍຫຼອກໄປ. ຫຼັງຈາກນັ້ນແລ້ວ ເຂົາກໍຍິງຕາຍໃນພາເຂົ້າສາມຄົນ. ຫຼັງຈາກນັ້ນແກວມັນກໍລັ່ນປືນລົວໃສ່ກັບລາວແດງ ແລ່ນເຂົ້າມາດິນໄທ ໄທກໍຈັບເອົາ ລາວກໍຈັບເອົາ ຂຶ້ນສານ 16 ຄົນ ຂຶ້ນສານໄທໄດ໋. ມັນເປັນເລື່ອງສ້າງເລື່ອງຂຶ້ນມາເສີຍໆ ບໍ່ແມ່ນການຕໍ່ສູ້ໃດໆທັງສິ້ນ. ຂ່າວຖ່າຍທອດສົດນັ້ນເປັນການວາງແຜນເບິດ. ນັກຂ່າວກໍຮູ້ເລື່ອງກ່ອນທັງໝົດ ເພາະວ່າພວກມັນ organize ມັນໂທໄປລາຍງານນັກຂ່າວເບິດ ໃຫ້ຕຽມໄວ້ກ່ອນ 2-3 ວັນເນາະ. ຂ້າພະເຈົ້າຮູ້ເລື່ອງນີ້ ຮູ້ດີ ຈັ່ງໄດ້ຖ່າຍທອດສົດນະ ເພາະມັນ set up ຂຶ້ນມາ ເພື່ອຈະໄປລົງທຶນ ເພື່ອຈະເຂົ້າໄປລາວ ເພື່ອຈະໄປຕັ້ງທະນາຄານ ເພື່ອຈະໄປຄ້າຂາຍ ເພື່ອຈະໄປຫາກິນ ເພື່ອຈະໄປຫາແດກນະ. ໄມ່ຮູ້ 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 ພູດໄປກໍໄມ່ຮູ້. ຫຼັງຈາກນັ້ນແລ້ວຂຶ້ນສານ ຕິດ ຂຶ້ນສານແລ້ວສານຕັດສິນວ່າ ຄົນເຫຼົ່ານີ້ໄມ່ໃຊ່ໂຈນ ໄມ່ໃຊ່ຜູ້ຮ້າຍ ເປັນການເມືອງ ເປັນນັກໂທດທາງການເມືອງ ສົ່ງກັບໄປໄມ່ໄດ້ ແຕ່ເຂົາກໍຖືກສົ່ງໄປຢູ່ດີ. ສົ່ງກັບໄປ 16 ຄົນ ຕາຍເບິດແລ້ວແຫຼະ ປານນີ້ນະ ບໍ່ໄດ້ເວົ້າເຖິງແລ້ວນະ. ຂອບໃຈຫຸຍຫວງ. ດັ່ງນັ້ນແຫຼະພີ່ນ້ອງ ມັນຕຽມກັນເບິດ. ລຸງຮູ້ກ່ອນ ລຸງບອກຢູ່ນີ້ນະ ລຸງຄັດຄ້ານໂຕນີ້ແຫຼະ ເຂົາຈັ່ງປົດລຸງນະ. ແຜນການຄັກໆແລ້ວ ຢູ່ໃນວົງໃນທຳກັນເອງ ຫັກຫຼັງກັນເອງ ແລ້ວກໍແຕ່ງຕັ້ງ. ຫຼັງຈາກນັ້ນແລ້ວ ສະພາໂຮມລາວນອກກໍແຕກສະເລີຍພີ່ນ້ອງ. ຕັ້ງແຕ່ກ່ອນປະຊຸມໄດ້ ໜຶ່ງ ປະຊຸມໄດ້ຢູ່ອາເມລິກາ, ສອງ ປະຊຸມໄດ້ຢູ່ການາດາ, ຂ້າພະເຈົ້າຈັດກອງປະຊຸມໃຫ້ ລວມລາວທັງທົ່ວໂລກ ມາຈາກເບິດທຸກທີບ 400 ກວ່າຄົນພີ່ນ້ອງ ນັກການເມືອງ ນັກຕໍ່ສູ້ມາປະຊຸມກັນ ລວມທັງລາຊະວົງ ເຈົ້າສຸລິວົງນັ່ງຟັງເບິດມື້ສອງມື້ ເຈົ້າສຸລິວົງສະຫວ່າງນັ່ງຟັງເບິດມື້ສອງມື້. ຂ້າພະເຈົ້າມີວິດີໂອ ຕົກລົງກັນໄດ້ເບິດແລ້ວ ທຳມະນູນກໍໄດ້ກັນເບິດແລ້ວ ແຕ່ວ່າທຳລາຍ ແຜນທຳລາຍ ແຜນທຳລາຍສະພາລາວນອກພີ່ນ້ອງ. ຈັດການລາວນອກຊິຍາກຫຍັງ? ໜຶ່ງ ຈັດການຜູ້ທີ່ເປີດກອງປະຊຸມໃຫ້, ຈັດການຜູ້ທີ່ວ່າເຄື່ອນໄຫວເຂັ້ມແຂງ ຄືຂ້າພະເຈົ້າເຂັ້ມແຂງແນ່ນອນ ໜຶ່ງໃນຈຳນວນໂລດ ເຂົາທຳລາຍກ່ອນໂລດ. ເຈົ້າໄຊສະຫວາດໄປແຕ່ງຕັ້ງຄົນທີ່ບໍ່ຈັກການບ້ານການເມືອງຂຶ້ນມາເປັນແທນ. ນີ້ ເລື່ອງຂອງມັນ. ບໍ່ໄດ້ບອກຂໍ້ຄວາມ. ຢາກຮູ້ຈັກກໍໄປຖາມເຈົ້າໄຊສະຫວັດ ເຈົ້າສຸດສະຫວາດຫັ້ນເດ ໄປຖາມຕິ ວ່າສຸນທະລາທຳແທ້ທຳຈິງຫຼືບໍ່ນະ ໄປຖາມຕິ. ແຕ່ວ່າພວກເພິ່ນບໍ່ເວົ້າກັນໃດ ເພິ່ນອາຍກັນ ເພິ່ນບໍ່ເວົ້າກັນ ພີ່ນ້ອງ. ຄວາມຈິງມັນກໍເປັນແບບນັ້ນແຫຼະ ລາວນີ້ຫັກຫຼັງລາວມາຕະຫຼອດ. ສາທຸເດີ ຜູ້ໃດທໍລະຍົດ ຜູ້ໃດຂີ້ຄົດຕໍ່ຊາດບ້ານເມືອງ ຕໍ່ລາຊະວົງລາວ ຕໍ່ບັນພະບຸລຸດລາວ ໃຫ້ມັນມີອັນເປັນໄປເດີ ພີ່ນ້ອງເດີ. ຂ້າພະເຈົ້ານີ້ຊື່ສັດແທ້ໆ ຍົກໃສ່ເກົ້າເທົ້າໃສ່ຫົວ ຢູ່ໃນແຜ່ນດິນຕອນນີ້ ຂໍໃຫ້ມີສິ່ງສັກສິດມາຄຸ້ມຄອງຄົນຊື່ຄົນດີ. ພີ່ນ້ອງເອີຍ ນີ້ແຫຼະເລື່ອງຈິງນະ. ຫຼັງຈາກນັ້ນກໍເຄື່ອນໄຫວບໍ່ໄດ້ເລີຍ ເຄື່ອນໄຫວບໍ່ໄດ້ເລີຍ. ສະພາໂຮມລາວນອກຍຸບເລີຍ ໄປບໍ່ໄດ້. ຢ້ານເຂົ້າ ຢ້ານເຂົ້າ ຄົດເຂົ້າ ຄົດເຂົ້າ. ຫຼັງຈາກວັງເຕົ່າແລ້ວ ໄດ້ຍິນວ່າປະກາດບໍ່ມີສ່ວນກ່ຽວຂ້ອງວ່າຊັ້ນ. ຄົນເຮັດກໍບໍ່ໄດ້ປະກາດຮັບຜິດຊອບ, ຄົນບໍ່ໄດ້ເຮັດກໍປະກາດວ່າບໍ່ມີສ່ວນກ່ຽວຂ້ອງ. ຈົບໄປ. ນີ້ແຫຼະພີ່ນ້ອງ ເລື່ອງຈິງມັນເກີດ. ເລື່ອງຈິງ ເລື່ອງວັງເຕົ່ານັ້ນເປັນເລື່ອງເຊັດອັບຂຶ້ນມາ. ຄັ້ງນີ້ຢູ່ໄຊຍະບູລີ ເຂົາຢາກເຊັດອັບຂຶ້ນມາຫາເລື່ອງໃສ່ຄືກັນ. ເຂົາຢາກເຊັດອັບໃສ່ວ່າ ພວກລາວນອກທີ່ມັນເຄື່ອນໄຫວໃນໄທ ໃນຕ່າງປະເທດນີ້ແຫຼະ ເຮົາບໍ່ມີສ່ວນກ່ຽວຂ້ອງຈັກດີ້. ມັນເຊັດອັບຂຶ້ນມາ. ທີ່ຈິງແລ້ວມັນຢາເສບຕິດ ຢາບ້າ ພວກຫວ້າແດງ. ບາງຄົນກໍວ່າ ຫວ້າແດງມັນຊິມາຈັ່ງໃດ ໄກເປັນ 100 ກິໂລວ່າຊັ້ນ. ໂອ້ຍ ພວກເຈົ້າຄືເວົ້າໂງ່ແທ້. ຫວ້າແດງມັນມາກັບບັກເຈົ້າເວີຍ ຕັ້ງແຕ່ຕັ້ງກາສິໂນ. ມັນເອົາມາເປັນຕຳຫຼວດ ມາເປັນທະຫານ ອາວຸດມັນເຕັມຫັ້ນ. ມັນປົກປ້ອງມັນເອງ ຄຸ້ມຄອງມັນເອງ. ຕຳຫຼວດລາວໄປໃກ້ກໍບໍ່ໄດ້ ທະຫານລາວໄປໃກ້ກໍບໍ່ໄດ້. ຫວ້າແດງມາຄຸ້ມຄອງພີ່ນ້ອງ. ມັນເອົາທະຫານຫວ້າ ຫວ້າຄືຄົນຈີນເດ້ພີ່ນ້ອງເອີຍ. ຈີນຫຍັງ? ຈີນຮັ້ນ. ຈີນຮັ້ນພີ່ນ້ອງ. ຫົວໜ້າແມ່ນໃຜ? ບັກເຈົ້າເວີຍ ຄິງໂຣມັນນັ້ນແຫຼະ. ມັນແຜ່ຂະຫຍາຍອິດທິພົນມັນທົ່ວປະເທດລາວແລ້ວ. ສີຈິ້ນຜິງສັ່ງການມັນໃຫ້ມາສີເທົາກ່ອນ. ແນວໃດບໍ່ດີຕ້ອງມາມ້າງກ່ອນ, ເບື່ອເມົາກ່ອນ, ໃຫ້ທະຫານແຕກແຍກອ່ອນແອກ່ອນ, ໃຫ້ລາວເສຍເອກະລາດກ່ອນ, ໃຫ້ລາວຜິດກັນກັບແກວກ່ອນ. ສ່ວນໜຶ່ງເອົາແກວ, ສ່ວນໜຶ່ງເອົາຈີນ. ອັນນີ້ແມ່ນການເມືອງຂອງຈີນ ພີ່ນ້ອງ. ຮ້ອຍເອກ ຄຳເຜີຍ ສາຍກົງຈັກ ໜ້າທີ່ໄປດີທີ່ດ່ານວັງເຕົ່ານະ ແມ່ນຄວາມ. ດັ່ງນັ້ນຫວ້າພວກນີ້ ມັນຢູ່ໃນດິນລາວນານແລ້ວ, ມັນມີອາວຸດນານແລ້ວ. ວ່າເອົາມາແຕ່ໃສນະ? ອາວຸດນະມັນເອົາມາເອງ, ຊື້ເອງ. ທະຫານລາວຂາຍໃຫ້ມັນເອງ ແລະ ທະຫານລາວແດງຫັ້ນນະ ຈຳນວນໜຶ່ງກໍໄປເປັນກະຫວ້າແດງ. ຖືກລັດຖະບານເອົາເລື່ອງ ກໍໄປເຂົ້າຢູ່ນຳຫວ້າແດງ. ມັນເປັນຊະນວນ, ຂ້າພະເຈົ້າຍັງບອກແລ້ວ, ອັນນີ້ຂອບໃຈຫວ້າແດງເດີ, ມັນເປັນຊະນວນທີ່ກໍ່ສົງຄາມຂຶ້ນໃນລາວ. ມັນເປັນຊະນວນ. ມັນເປັນໂອກາດ. ມັນເປັນຄືກັນກັບວ່າໄຟໄໝ້ປ່າ, ມັນຈະລາມໄປ, ຄົນຈະຕື່ນຕົວ. ຂໍອະນຸຍາດລົງຕິກຕັອກໃຫ້ເພື່ອນໄດ້ຮູ້ເດີລຸງ, ລົງໂລດ. ນີ້ແຫຼະຄວາມຈິງ. ຄົນລາວເຮົາຜູ້ຮັກສັນຕິພາບ, ຜູ້ຮັກເສລີພາບ, ຜູ້ຮັກຄວາມເປັນຈິງ, ຮັກຄວາມເປັນທຳນີ້ ບໍ່ໄດ້ຮັບຄວາມເປັນທຳພີ່ນ້ອງ, ໄດ້ຮັບຄວາມອັບປະຍົດຈາກການປົກຄອງຂອງແກວຂອງຈິກ, ຈາກຄົນທໍລະລາດ, ຈາກຜີມານຊາຕານ, ລະບອບທອງລຸນ ສອນໄຊ ຄຳໄຕ ສີພັນດອນ. ພວກນີ້ແມ່ນແກວຫົວຂອດເຂົ້າມາອາໄສແຜ່ນດິນລາວ. ແລ້ວມາເປັນເຈົ້າແຜ່ນດິນລາວ. ພວກເຈົ້າ ມັນເອົາເຈົ້າແຜ່ນດິນລາວໄປຂ້າ ແບບດຽວຄືມັນເອົາພວກຊົນຊາດຈາມໃນຂະເໝນ ໃນຫວຽດນາມໃຕ້ ເອົາເຈົ້າຊີວິດຈາມໄປຂ້າແລ້ວ ມັນກໍເອົາແກວນັ້ນມາແຕ່ງງານກັບເມຍເຈົ້າຊີວິດຈາມ ເອົາຜູ້ຊາຍແກວມາແຕ່ງງານ ເອົາຜູ້ຍິງມາແຕ່ງງານ ກາຍເປັນແກວເບິດ. ຊົນຊາດຈາມໃນຂະເໝນ ໃນຫວຽດນາມກໍດັບໄປ ມີຢູ່ແຕ່ດັບໄປ ບໍ່ມີການເມືອງ. ເຫັນບໍ່? ເຮັດກັບລາວມັນກໍຊິເປັນແບບນັ້ນແຫຼະ. ລາວຈະກາຍເປັນຊົນເຜົ່າສ່ວນນ້ອຍ. ຕອນນີ້ບໍ່ມີແລ້ວລັດຖະບານລາວນະ ລັດຖະບານຊົນຊາດຊົນເຜົ່າ. ພວກເຈົ້າຟັງດີໆ ພາສາລາວພວກເຈົ້າບໍ່ຮູ້ບໍ? ລາວຍັງຊິກັບຄືນໄປຄືເກົ່າໄດ້ບໍ? ຖ້າໂຊກດີ ຖ້າໂລກມັນເກີດໂກລາຫົນຂຶ້ນ ໂທດເດີ ລຸງບໍ່ສະດວກປານໃດ. ເອົາອີກຈັກ 2 ນາທີເນາະ. ຖ້າລາວນີ້ໂຊກດີ ຖືກໂລກມັນເກີດໂກລາຫົນຂຶ້ນ ລາວນອກຈະມີໂອກາດມາແກ້ໄຂ ມາປ່ຽນແປງ ເຈົ້າຂອງປະເທດຈະກັບຄືນມາ ຖິ່ນກາຂາວຈະກັບຄືນມາ ວິຊາຄວາມຮູ້ຈະກັບຄືນມາ ໃຫ້ລູກຫຼານຕຽມອົກຕຽມໃຈໄວ້ເດີ. ເອົາ ຂອບໃຈ. ມື້ນີ້ລຸງຍັງໄອຢູ່ເນາະ ບໍ່ສະດວກໃນການເວົ້າ ແຕ່ລຸງກໍຝືນ ເພື່ອຈະເລົ່າໃຫ້ລູກໃຫ້ຫຼານຟັງ ແລະ ໃຫ້ພະຍາຍາມເຂົ້າໃຈເນາະ. ບາຍບາຍ.